ངའེ་གཅེས་པའེ་ཡུལ་མི་གུན་ན་མས་ཀར། མན་ཀི་བཱད་དི་གོ་ཟུག་པེ་ཀ་ངའེ་ཉེ་ཞ་གུན་དང་ཉམ་པོ་ཐད་པའེ་ནས་ཚུལ་ཞིག་ཤད་ཉིན་རག། རྒྱ་གར་རི་མི་སེར་རེ་རེ་འི་བོ་གྱུས་སོང་ཏེ་སྤལ་ངམས་ཆེན། དེ་བི་ཨ་ན་པུར་ནེ་སྐུ་མ་ཉིང་པ་ཞིག་ཀ་བོ་ཀེ་ནེ་ཌ་ནེ་རྒྱ་གར་ལ་ལེབ་ཨིན་ནང་ཨིན་ནོག། འི་སྐུ་བོ་ཧ་ལམ་ལོ་100འི་སང་སྔུན་ལ་ཕྱི་ལོ་1913འི་ཉེ་འཁོར་ཞིག་ག་ཝ་ར་ན་སི་མན་དིར་ཞིག་ནེ་སྐུས་ཏེ་རྒྱ་གར་ནེ་ཕི་ལོག་ག་ཙོངས་ཏེ་ཨིན་པིན། ངའེ་ཀེ་ནེ་ཌའི་ཞུང་དང་འི་ནང་ང་ལས་སིར་སྲུལ་ཁན་ཚང་མ་ལ་སྐུ་ལོགས་ཏེ་ཁྱོང་ཐུབ་ཅུག་ཅེས་པ་སྙིང་ནེ་ཐུགས་རྗེ་ཆེ་ཞུའད། མ་ཏ་ཨ་ན་པུར་ན་ཀ་ཤི་དང་འབྲེལ་ཆེན་མོ་ཡོད་དེ་ཨིན་ནོག། ཏ་ཁོང་ངི་སྐུ་ལོགས་ཏེ་ཁྱོང་ཅེས་པོ་ཐད་པའེ་སྤེ་ར་ཨིན་ནོག། མ་ཏ་ཨ་ན་པུར་ནེ་སྐུ་ཙོགས་ལ་ང་དང་ངི་ནོར་སྐལ་ལི་ནང་ནེ་རིན་ཅན་ཅ་ལག་མང་པོ་ཞིག་འཛམ་གླིང་སྤྱིར་ད་ནི་སྐུན་ཚོང་ཏང་ཁན་གུན་ནི་འི་ཙོགས་ལ་ཁྱེར་ཨིན་ཡོངས་ཏེ་ཨིན་ནོག། འི་སྐུན་ཚོང་ཏང་ཁན་གུན་ནི་འཛམ་གླིང་སྤྱིར་ད་ནི་ཚོང་ས་གུན་ལ་རིན་ཐོན་པེ་ཀ་ཙོང་ཨིན་ནང་ཨིན་ནོག། ཨིན་ནའང་ཏ་འི་གུན་ནི་ཀ་དགག་བྱ་ཏང་ཅེས་ཆད་མེད་ལ་གྲུལ་ཨིན་ནང་ཨིན་ནོག། ཡང་འི་གུན་ལོགས་ཏེ་ཁྱོང་ཅེས་ལ་རྒྱ་གར་རི་རྩོན་གྲུས་ཅོ་ཨིན་ནོག། ཨིན་ན་རྩོན་གྲུས་གུན་ནི་བཞག་སྟེ་བུད་ཀ་ནི་ལོ་ཁ་ཅིག་གི་ནང་ང་རྒྱ་གར་རི་སྐུ་དང་ལག་བཟོའི་ཅ་ལག་མང་པོ་ཞིག་ལོགས་ཏེ་ཁྱོང་ཅེས་སི་ནང་ང་ཕྲངས་པོ་ལུས་ཏེ་ཨིན་ནོག། མ་ཏ་ཨ་ན་པུར་ནེ་སྐུ་ལོགས་ཏེ་ཁྱོང་ཅེས་དང་ཉམ་པོ་སྐབས་ཤིག་གང་འབྲེལ་ཏེ་ཨིན་ནོག། ཞག་ཁ་ཅིག་གི་སྔུན་ལ་ཝརལ་ཌ་ཧེ་རི་ཊེཇ་ཝིག་རྩིས་ཏེ་ཨིན་པིན། ཝརལ་ཌ་ཧེ་རི་ཊེཇ་ཝིག་ཤེས་རིག་ག་ཐུགས་ངེས་པོ་ཛད་ཁན་གུན་ནི་ཕིའ་ཏུས་ཉིང་པའེ་ནང་ང་ལོགས་ཏེ་ཆ་ཅེས། ཏེ་གུན་ནི་རྒྱལ་རབས་སི་ཁག་རྩ་ཅན་གུན་གྱུས་ཅོ་ཅེས་སི་ཏུས་སྐབས་གྱལ་ལ་ཞིག་ཐོབ་བ་ནོག། ཀོ་རོ་ནའི་ནད་ཡམས་སི་སྐལ་ལས་ཅན་ནི་ཏུས་སི་ནང་ངང་ཏ་ལན་ང་དང་ངི་ཨི་ནོ་ཝེ་ཤན་ཚིར་ཀ་དང་ཉམ་པོ་མི་མངས་གུན་ལ་ཧེ་རི་ཊེཇ་དུན་ཞག་རྩི་ཡ་ལ་ཐོང་ཏེ་ཨིན་ནོག། ཀྲའི་སིས་སི་ནང་ངང་ཀལ་ཅར་རི་ཁག་ཆེན་མོ་ཡོང་ང་ནོག། འི་བོ་མེད་ཁན་ཅོ་ཅེས་སི་ནང་ང་ཁག་ཆེན་མོ་ལུས་ས་ནོག། བཟོ་ཐབས་གྱུད་ཡང་ཤེས་རིག་སི་ཨི་མོ་ཤ་ནལ་རི་ཅརཇ་སི་ཚུལ་ལ་ལས་ཅོ་འ་ནོག། དག་ས་རིང་ལ་རྒྱལ་ཁབ་བི་འགྲེམས་སྟོན་ཁང་དང་དཔེ་མཛོད་ཁང་གུན་ནི་ནང་ཀ་ལེག་ཤན་ཅོས་ཏེ་ཡོད་ཁན་གུན་ཌི་ཇི་ཊལ་ཅོ་ཅེས་སི་ཀ་ལས་ཅོ་ཨིན་ཞིག་དང་ཨིན་ནོག། ལྡི་ལི་ནང་ང་ང་དང་ཡུལ་ལི་ད་ནི་དཔེ་མཛོད་ཁང་ངི་འི་བོ་དང་འབྲེལ་ཏེ་སྟོད་དོས་ཅན་ནི་རྩོན་གྲུས་ཅོས་ཏེ་ཨིན་ནོག། ཡུལ་ལི་ད་ནི་དཔེ་མཛོད་ཁང་གྱུད་དེ་ཝར་ཅུ་ཨལ་གེ་ལ་རི་10ཙམ་ངོ་སྤྲོད་ཅོ་ཅེས་ལ་ལས་གྲུལ་ཨིན་ནོག། ལྡེ་མོ་མེ་རག་ག། ཏ་ཉེ་རང་ཁང་པ་ཞུགས་ཏེ་ལྡི་ལི་ནང་ངི་ནེ་ཤ་ནལ་མིའུ་ཟི་ཡམ་གེ་ལ་རི་སྟབ་སྐོར་ཅོ་ཐུབ་ཅེས་ཨིན་ནོག། ཀ་རུ་བ་ཕྱོགས་ཞན་ཞིག་ནེ་ཤེས་རིག་སི་ནོར་སྐལ་གུན་བཟོ་ཐབས་གྱུད་དེ་མང་ངི་སང་མང་ང་མི་མངས་གུན་ཚག་པ་འཕྲོད་ཅུག་ཅེས་ཁག་ཅན་ཨིན་ནོག། ཡང་འི་ནོར་སྐལ་གུན་ནི་སྲུང་སྐྱོབ་བི་ཕིའ་བཟོ་ཐབས་སྐོལ་ཅེས་སང་ཁག་ཅན་ཨིན་ནོག། ངའེ་ཐུབ་ཅིག་རང་ཨིན་ཊྲེས་ཊིང་པྲོ་ཇེཀ་ཅིག་གི་སྐོར་ལ་སིལ་པིན། ནོར་ཝེ་བྱང་ཕྱོགས་ལ་སུ་ཝལ་བཱརཌ་ཟེར་ཁན་ནི་མཚོ་གླིང་ཞིག་ཡོད་དེ་ཨིན་ནོག། འི་མཚོ་གླིང་ངི་ཀ་འཆར་གཞི་ཞིག་ཨར་ཀི་ཊིག་ཝརལ་ཌ་ཨར་ཀའིབ་ཅོས་ཏེ་ཡོད་དེ་ཨིན་ནོག། འི་ཨར་ཀའིབ་བི་ནང་ང་རིན་ཐང་ཅན་ཡང་ཧེ་རི་ཊེཇ་ཌེ་ཊ་གུན་འི་ཟུག་བཟོ་ལྟ་ཞིག་གི་ནང་ང་བོར་ཏེ་ཡོད་དེ་ཨིན་ནོག། ཀ་བོའེ་ཀ་མིའི་ཅོས་ཁན་ནི་དང་རང་བཞིན་ནི་ཏུས་སྐབས་ཟུར་པོ་གུན་ནི་ཁྱད་མི་ལེབ། ངའེ་ཐུབ་ཅིག་རང་འི་བོའང་གྱུས་སོང་། ཨ་ཇན་ཏའི་བྲག་ཕུག་སི་ནོར་སྐལ་གུན་ནང་ཌི་ཇི་ཊ་ལའིཛ་ཅོས་ཏེ་འི་པྲོ་ཇེཀ་བོ་གྲུབ་ཨིན་ཞིག་དང་ཨིན་ནོག། འི་ནང་ང་ཨ་ཇན་ཏ་བྲག་ཕུག་གི་ན་ས་གང་པོ་ལྟ་ཅེས་ལ་ཐོབ་ཅེས་ཨིན་ནོག། འི་ནང་ང་ཌི་ཇི་ཊ་ལའིཛ་དང་རི་སི་ཊོར་པེན་ཊིང་དང་ཉམ་པོ་ཉམ་པོ་འི་བོ་དང་འབྲེལ་ཏེ་ཤུ་གུ་དང་ཀོརས་གུན་ཐེ་ཏེ་ཡོང་ཅེས་ཨིན་ནོག། ཁྲོ་པ་གུན། ནད་ཡམས་སི་ཕྱོགས་ཞན་ཞིག་ནེ་ང་དང་གུན་ནི་ལས་ཅོ་ཅེས་སི་ཅོ་སྟངས་ཁོ་རང་ངི་ནང་ང་གྱུར་ཅ་ཁྱོངས་ཏེ་ཨིན་ནོག། ཡང་ཕྱོགས་ཞན་ཞིག་ནེ་རང་བཞིན་ནི་གནས་སྟངས་པོ་ཞན་ཚུལ་ཞིག་དང་ཉམ་པོ་ལྟ་ཅེས་སི་སྐབས་ཏངས་ཏེ་ཨིན་ནོག། ང་དང་རང་བཞིན་ནི་གནས་སྟངས་ལ་ལྟ་ཅེས་ཁོ་རང་ངི་ནང་ང་གྱུར་ཅ་ལེབ་ཏེ་ཨིན་ནོག། ཏ་ང་དང་གུན་ནི་གྲང་མོའི་ནང་ང་གོམ་པ་སྤོ་ཨིན་ནང་ཨིན་ནོག། ང་དང་ང་རང་བཞིན་ནི་ཚོན་མདོག་སོ་སོ་གུན་ལྟ་ཅེས་སི་སྐབས་ཐོབ་ཨིན། བུད་ཁན་ནི་ཞག་ཁ་ཅིག་གི་རིང་ལ་ཨིན་ཊར་ནེཊ་ཅེ་རི་བློ་སམ་མི་ཝའི་རལ་པར་གུན་གངས་ཏེ་ཡོད་དེ་ཨིན་ནོག། ངའེ་ཅེ་རི་བློ་སམ་མི་སྤེ་ར་ཏང་ང་ཞིག་དང་ཉེ་རང་ངང་ཇ་པན་ནི་མིང་ཅན་ངོ་རྟགས་སི་སྤེ་ར་ཏང་ང་རག་སམ་མད་འགྲོ། ཨིན་ནའང་འི་ཟུག་མ་ནོག། འི་གུན་ཇ་པན་ནི་འདྲ་པར་མ་ནོག། འི་བོ་ང་དང་ངི་མེ་གྷ་ལི་ཡའི་ཤི་ལོང་ངི་འདྲ་པར་ཨིན་ནོག། མེ་གྷ་ལི་ཡ་མཛེས་རྒྱན་བོ་འི་ཅེ་རི་བློ་སམ་སི་མང་ང་ཅོས་ཏེ་ཨིན་ནོག། ཁྲོ་པ་གུན། ཨིན་ན་ཟླའི་ཚེས་12ནེ་ཕར་ལ་ཌོག་ཊར་ས་ལིམ་ཨ་ལི་ཇི་གཏམ་ཞག་125པ་གོ་ཟུག་སོང་སྟེ་ཨིན་ནོག། ཌོག་ཊར་ས་ལིམ་མི་ཅ་ཅི་གུ་གུན་ནི་འཇིག་རྟེན་ནི་ནང་ང་བརཌ་ཝ་ཅིང་ངི་ནང་ང་ཞན་དང་མི་འདྲ་ཅེས་སི་ཕྱག་ལས་ཛད་དེ་ཨིན་ནོག། འཇིག་རྟེན་ནི་ནང་ངི་བརཌ་ཝ་ཅར་གུན་ རྒྱ་གར་ཕྱོགས་ལ་ཡིད་འཕྲོག་བཅུག་སྟེ་ཨིན་ནོག། ངས་དུས་རྒྱུན་ལ་བར་ཌ་ཝ་ཅིང་ངི་ནང་སྡོད་པ་བོར་ཁན་གུན་ལ་བསྟོད་པ་ཕུལ་ལད། བཟོད་པ་ཆེན་མོ་དང་ཉམ་པོ་ཁོང་གུན་ཆུ་ཚོད་མང་པོ་ང་ཏོག་ནེ་ཏངས་ཏེ་ཕི་ཏོག་ཚག་པ་བར་ཌ་ཝ་ཅིང་ཅོ་ཉན་ན་ནོག། རང་བཞིན་ནི་མཛེས་རྒྱན་གུན་ལ་ལྟས་ཏེ་དགའ་མོ་ལེན་ན་ནོག། ཡང་ཁོང་གུན་ལ་ཤེས་རྒྱ་ཐོབ་ཁན་བོ་ང་ཏང་གུན་ལ་འཕྲོད་བཅུག་གིན་ཨིན་ནོག། རྒྱ་གར་རི་ནང་ང་བར་ཌ་ཝ་ཅིང་སོ་སའི་ཊི་མང་པོ་ཡོད་དེ་ཨིན་ནོག། ཉེ་རང་ངང་འི་གོ་རྒྱན་དང་འབྲེལ་ལ་མཛད། ངས་ཧ་ལང་སི་ལིངས་ཅན་ནི་མི་ཚེ་ནང་ང་ངའང་བུད་ཁན་ནི་ཞག་གུན་ནི་རིངས་ལ་ཀ་ཝ་ལི་ནང་ང་ཅ་ཅི་གུ་གུན་དང་ཉམ་པོ་དུས་ཕུད་ཅེས་སི་སྐབས་ཐོབ། ཅ་ཅི་གུ་གུན་དང་ཉམ་པོ་དུས་ཕུད་ཁན་ནི་བཞག་སྟེ་ཉེ་རང་ཁོར་ཡུག་དང་འབྲེལ་ཅེས་ཨིན་ནོག། ཡང་ཁོར་ཡུག་གི་ཕི་ཡ་སྤོབས་པ་ཅན་གྱུར་ཅེས་ཨིན་ནོག། ཉེ་ཅེས་པའི་ཡུལ་མི་གུན། རྒྱ་གར་རི་ཤེས་རིག་ད་འདབ་ཆགས་སི་སྐོར་ལ་དུས་རྒྱུན་ལ་འཇིག་རྟེན་གང་པོའི་ཕི་ཡ་ཡིད་འཕྲོག་ཤེས་ཅན་ནི་གཙོ་གནས་ལུས་ཏེ་ཨིན་ནོག། མང་པོ་ཞིག་འི་བོ་ཙ་ལ་ལ་རྒྱ་གར་ལ་ཡོངས། ཡང་ཨིན་ན་རུ་བ་གཞིས་ཆགས་སོང་སྟེ་ལུས། ཡང་མང་པོ་ཞིག་རང་ངི་ཡུལ་ལ་ལོག་སྟེ་སོང་སྟེ་འི་ཤེས་རིག་སྤེལ་ཅེས་ལ་རྒྱུ་ཞིག་གྱུར་ཏེ་ཨིན་ནོག། ང་ཇོ་ནས་མེ་སེ་ཏི་ལ་སི་སྐོར་ལ་རྒྱུས་ཅོ་ཅེས་སི་སྐབས་ཐོབ། ཁོང་ང་བི་ཤྭ་ནཱ་དི་མིང་ངི་ཀ་ངོ་ན་ནོག། ཇོ་ནས་བྲ་ཟིལ་ལི་ནང་ང་མི་མངས་ལ་བི་དཱན་ཏང་གི་ཏ་ལབ་བ་ནོག། ཁོང་ངི་བི་ཤུ་བི་དཱ་ཡའི་མིང་ངི་ཀ་གཙོ་གནས་ཤིག་ཧྲུལ་ལ་ནོག། ཀ་བོ་རི་ཡོ་ཌི་ཇེ་ནེ་རིའི་ཆུ་ཚོད་1་ཙམ་མི་ཐག་རིང་ང་པེ་ཊྲོ་པོ་ལིས་རི་ཀ་ནས་ཏེ་ཡོད་དེ་ཨིན་ནོག། ཇོ་ནས་སི་མེ་ཀ་ནི་ཀལ་ཨིན་ཇི་ནི་ཡ་རིང་སིལ་ཏེ་སྟིང་ནེ་སི་ཊོག་མར་ཀེ་ཊི་ཁོང་རང་ཀམ་པ་ནི་ནང་ང་ལས་ཅོས་ཏེ་ཨིན་ནོག། སྟིང་ནེ་ཁོང་ངི་འདོད་པ་རྒྱ་གར་རི་ཤེས་རིག་དམིགས་བསལ་ལི་བི་དཱན་ཏི་ཕྱོགས་ལ་སོང་། སི་ཊོག་ནེ་ཏངས་ཏེ་སི་པི་རི་ཅུ་ལི་ཊི་ཚག་པ་བདེན་པ་རང་ཁོང་ངི་ལས་ཚིར་མང་པོ་ཞིག་ལུས་ཏེ་ཨིན་ནོག། ཇོ་ནས་སི་རྒྱ་གར་རི་ནང་ང་བི་དཱན་དར་ཅན་ཅོས་ཏེ་ཨིན་ནོག། ཡང་ལོ་བཞི་ཀོ་ཡམ་བ་ཊུ་རི་ཨརྱ་བི་དི་ཡ་གུ་རུ་ཀུ་ལ་མ་དུགས་ཏེ་ཨིན་ནོག། ཇོ་ནས་སི་ནང་ང་གཞན་ཡང་ཁྱད་ཆོས་ཤིག་ཡོད་དེ་ཨིན་ནོག། ཁོང་ངི་རང་ངི་ལྗགས་ལོན་གུན་འཕྲོད་བཅུག་ཅེས་སི་ནང་ང་བཟོ་ཐབས་སྐོལ་ལིན་ཅིག་ཏང་ཨིན་ནོག། ཁོང་ངི་ཨོན་ལའིན་ཌིག་རི་མི་གྲ་སྒྲིག་ཅོ་འ་ནོག། ཁོང་ངི་ཞག་དང་པོཌ་ཀཱསྟ་ཅོ་འ་ནོག། ཇོ་ནས་སི་སྔོན་ནི་ལོ་7་ནེ་ཕར་ལ་བི་དཱན་ཏི་སྐོར་ལ་ཕྲི་ཨོ་པན་ཀོར་སི་བརྒྱུད་དེ་སློབ་ཕྲུག་འབུམ་ཕེད་དང་གཉིས་སི་སང་མང་ང་ལབས་ཏེ་ཨིན་ནོག། ཇོ་ནས་སི་ལས་ཆེན་མོ་ཞིག་ཅོ་ཅེས་མ་ཚད་ཁོང་ངི་ཨི་ཟུག་སྐད་ཡིག་ཅིག་གི་ནང་ང་ཅོ་ཨིན་ནོག། ཀ་བོ་ཧ་གོ་ཁན་གུན་ནི་གྲངས་ཀའང་མང་པོ་ཡོད་དེ་ཨིན་ནོག། མི་མངས་སི་ནང་ང་ཀོ་རོ་ན་དང་ཀོ་རན་ཊའིན་ནི་འི་དུས་སི་ནང་ང་བི་དཱན་ཏི་ཀ་ཟུག་ག་རོགས་ཅོ་ཉན་ཨིན། ཏེ་ཀ་གྲོས་བསྡུར་མང་པོ་མཛད་དིན་ཨིན་ནོག། མན་ཀི་བཱད་བརྒྱུད་དེ་ངས་ཇོ་ནས་ལ་ཁོང་ངི་འི་བརྩོན་འགྲུས་པོ་བཀྲ་ཤིས་བདེ་ལེགས་ཞུ་ཡད། ཡང་སྟིང་ཞིན་ནི་འབད་བརྩོན་ནི་ཕི་ཡ་ཡིད་སྨོན་བཟང་པོ་མངོན་བཅུག་གད། ཁྲོ་པ་གུན་ཨིན་ན་ཙོགས་ལ་ངེ་ཞའི་ནང་རྟགས་གནས་ཚུལ་ཞིག་གི་ཀ་ཀར་མེད་སོང་སྟེ་ཡོད་འགྲོ། ནིའུ་ཛི་ལེནྜ་ལ་སོ་མ་ལྟམས་ཁན་ཨེམ་པི་ཌོག་ཊར་གའུ་རབ་ཤར་མས་ཁོང་རང་ངི་དབུ་ན་སཾསྐྲྀཏ་ཏི་ནང་ང་ལེན་ཏེ་ཨིན་པིན། རྒྱ་གར་པ་ཞིག་གི་ཚུལ་ལ་རྒྱ་གར་རི་ཤེས་རིག་གི་ཐོག་ག་འི་བརྩོན་འགྲུས་པོའི་བཞག་སྟེ་ང་ཏང་ཚང་མ་དཔའ་རྔམ་ཚོར་བཅུག་སྟེ་ཨིན་ནོག། མན་ཀི་བཱད་དི་སྒྲིག་རིམ་བརྒྱུད་དེ་ངས་གའུ་རབ་ཤར་མ་ཇི་ཡ་ཡིད་སྨོན་བཟང་པོ་མངོན་བཅུག་གད། ང་ཞ་ཚང་མས་ཁོང་ངི་ནིའུ་ཛི་ལེནྜ་ཡི་མི་མངས་ཀུན་ལ་ཞབས་ཏོག་གང་ཤན་མཛད་ཐུབ་ཅེས་སི་རེ་སྨོན་ཞུ་ཡད། ཉེ་ཅེས་པའི་ཡུལ་མི་གུན། ཐོ་རེ་ནོ་ཝེམ་བར་ཚེས་30་གུ་རུ་ནཱ་ནག་དེབ་ཇིའི་ལྟམས་ཞག་551་པ་པར་ཀཱཤ་པརབ་རྩི་ཅེས་ཨིན་ནོག། འཇིག་རྟེན་གང་པོའི་ནང་ང་གུ་རུ་ནཱ་ནག་དེབ་ཇིའི་མཛད་རྣམ་གུན་ནི་ཁྱད་མཐོང་ཨིན་ཅིག་ཏང་ཨིན་ནོག། ཝེན་ཀུ་ཝར་ནེ་ཝེ་ལིང་ཊོན་ཚག་པ། སིང་ག་པུར་ནེ་སའུཐ་ཨ་ཕྲི་ཀ་ཚག་པ། ཁོང་ངི་ལྗགས་ལོན་ཕྱོགས་ཚང་མ་ནེ་ཚོར་ཨིན་ནོག། གུ་རུ་ནཱ་ནག་གུ་རུ་གྷི་རནཐ་སཱ་ཧིབ་བི་ནང་ང་སེ་ཝ་ཀོ་སེ་ཝ་བ་ན་ཡེ། ཡང་ན་ཞབས་ཏོག་ཞུ་ཁན་ནི་ལས་ཞབས་ཏོག་ཏང་ཅེས་པོ་ཨིན་ནོག་གསུངས་ཏེ་ཡོད་དེ་ཨིན་ནོག། བུད་ཁན་ནི་ལོ་ཁ་ཅིག་གི་ནང་ང་རྟགས་ཕབས་མང་པོ་ཞིག་ཡོངས། ཡང་ཞབས་ཕྱི་ཞུ་ཁན་ཞིག་གི་ཚུལ་ལ་ང་མ་མང་པོ་ཞིག་ལས་ཅོ་ཅེས་སི་སྐབས་ཐོབ། གུ་རུ་སཱ་ཧིབ་བི་ང་ཏང་ངི་ཀ་ནེ་ཞབས་ཏོག་ལེནས། གུ་རུ་ནཱ་ནག་དེབ་ཇི་པར་ཀཱཤ་པརབ་550་པ། ཤྲི་གུ་རུ་གོ་བིན་སིང་ཇི་པར་ཀཱཤ་པརབ་350་པ། སྟིང་མ་ལོ་ཤྲི་གུ་རུ་ཏེག་བྷ་དུར་ཇི་ལྟམས་ཞག་400་པ་ཨིན་ནོག། ང་གུ་རུ་སཱ་ཧིབ་ཡང་ངེ་ཀ་བྱིན་རླབས་ཆེན་མོ་ཡོད་ཁན་ནི་ཚོར་བ་ཡོང་ང་རག། ཀ་བོ་ཁོང་ངི་ང་དུས་རྒྱུན་ལ་ཁོང་རང་ངི་ཕྱག་ལས་ཀུན་དང་ཉེ་མོ་འབྲེལ་ལ་མཛད། ཁྲོ་པ་གུན། ཉེ་རང་ང་ཀ་ཆི་ནང་ང་གུར་དྭ་ར་ལག་པད་གུར་དྭ་ར་སཱ་ཧིབ་ཡོད་ཁན་ཐུགས་རྒྱུས་ཡོད་ད། ཤྲི་གུ་རུ་ནཱ་ནག་ཇི་ཁོང་རང་ངི་ཨ་དཱ་སི་རིངས་ལ་ ལག་པད་གུར་དུ་ཝ་ར་སཱ་ཧིབ་བ་བཞུགས་ཏེ་ཡོད་པིན། 2001གི་ནང་ང་ས་འགུལ་ཡོངས་ཁན་བེ་ཇས་ཏེ་འི་གུར་དུ་ཝ་ར་ཀ་ཁྱད་ལེབས་ཏེ་ཨིན་པིན། འི་བོ་གུ་རུ་སཱ་ཧིབ་བི་ཐུགས་རྗེ་ངའང་འི་བོའེ་ཞིང་སོབས་ཅོ་ཐུབ། གུར་དུ་ཝ་རའེ་ཞིང་སོབས་མ་ཚད་ཏེ་བོའེ་བྱིན་རླབས་དང་ཁྱད་ཆོས་གུན་ཡང་སྐྱར་ཁྱོང་ཐུབ། ང་དང་ཚང་མའེ་ཀ་གུ་རུ་སཱ་ཧིབ་བི་བྱིན་རླབས་ཐོབ། ལག་པད་གུར་དུ་ཝ་རའེ་སྲུང་སྐྱོབ་བི་བརྩོན་འགྲུས་སི་ཕི་ཡ་2004འི་ནང་ང་ཡུ་ནེས་ཀོ་ཨེ་ཤི་ཡ་པེ་སི་ཕིག་ཧེ་རི་ཊེཇ་ཨེ་ཝར་ཌི་ནང་ང་ཨེ་ཝར་ཌ་ཨོཕ་ཌིས་ཊིང་ཤན་ཐོབ་སྟེ་ཨིན་ནོག། ཨེ་ཝར་ཌ་སལ་ཁན་ཇུ་རི་ཞིང་སོབས་སི་ནང་ང་རི་མོ་དང་འབྲེལ་ཏེ་ནང་རྟགས་རྒྱལ་ལ་བོར་ཁན་གྱུས་སོང་སྟེ་ཨིན་ནོག། ཇུ་རི་གུར་དུ་ཝ་ར་ཞིག་སོབས་སི་ལས་སི་ནང་ང་སིག་ཆོས་ལུགས་ལ་བརྟེན་ཁན་གུན་ནི་རོགས་ཅིག་པོ་མན་པ་ཁོང་ངི་ལམ་སྟོན་ནི་ཀ་འི་ལས་སྲུལ་ཁན་གྱུས་སོང་སྟེ་ཨིན་ནོག། ལག་པད་གུར་དུ་ཝ་ར་ཆ་ཅེས་སི་སྐབས་ནམ་ང་བློན་པོ་ཆེན་མོ་མན་པིན་ཏེ་ཟ་ནེ་ཐོབ། ང་ཏེ་རུ་ཆ་ཅིག་དང་སེམས་ལ་བདེ་བ་ཐོབ་བ་རག། འི་གུར་དུ་ཝ་ར་སོང་སྟེ་སུ་ཚང་མས་རང་དང་རང་བསོད་བདེ་ཅན་ཚོར་ར་ནོག། ང་གུར་དུ་ཝ་ར་སཱ་ཧིབ་བི་ངའེ་ཀ་ནེ་ཞབས་ཏོག་ལེན་ཁན་བོའེ་ཀ་བཀའ་དྲིན་ཚོར་ར་རག། སྔོན་མ་ལོ་ནོ་ཝེམ་བར་རི་ཟླའེ་ནང་ང་ཀར་ཏར་པུར་སཱ་ཧིབ་ཀོ་རི་ཌོར་ཕེ་ཅུག་ཅེས་པོ་ཤད་རབས་སི་ནང་ང་ཆུད་ཅེས་ཅན་ཅིག་ལུས། འི་སྤེ་ར་བོ་ཏུས་རྒྱུན་ལ་ངའེ་སེམས་སི་ནང་ང་འཇགས་ཅུགས་ཏེ་བོར་ཨིན། འི་བོ་ང་དང་ཚང་མའེ་ཕི་ཡ་བསོད་བདེ་ཅན་ནི་སྤེ་ར་ཞིག་ཨིན་ནོག། ང་དང་ཚང་མ་ལ་ཡང་ལན་ཅིག་ཤི་རི་དར་བར་སཱ་ཧིབ་བི་ཞབས་ཏོག་ཞུ་ཅེས་ལ་གཞན་ཡང་སྐབས་ཤིག་ཐོབ། ཕྱི་རྒྱལ་ལི་ཡུལ་གུན་ནི་ནང་ང་ནས་ཏེ་ཡོད་ཁན་སིག་མིང་སྲིང་གུན་ལ་ད་དར་བར་སཱ་ཧིབ་བི་ཞབས་ཏོག་སི་ཕི་ཡ་པེ་ནེ་ཀལ་ཅེས་ད་མང་ང་ལ་མོ་སོང་སྟེ་ཨིན་ནོག། འི་ལས་སིར་བོ་སྲུལ་ཅེས་ནེ་འཛམ་གླིང་གང་པོའེ་ནང་ང་ཡོད་ཁན་དར་བར་སཱ་ཧིབ་དང་མང་ང་ཉེ་མོ་སོང་སྟེ་ཨིན་ནོག། ཁྲོ་པ་གུན། ལང་གར་རི་ཚིར་ཀ་བོ་གུ་རུ་ནཱ་ནག་དེབ་ཇིའི་གོ་ཟུག་མཛད་དེ་ཨིན་པིན། ཡང་དེ་རིང་ང་དང་ངི་འཇིག་རྟེན་གང་པོའེ་ནང་ང་སིག་ཆོས་ལུགས་ལ་བརྟེན་ཁན་གུན་ནི་ཀོ་རོ་ནའི་འི་ཏུས་སི་ནང་ངང་མི་མངས་ལ་ཁར་ཇི་ཏང་ཅེས་སི་ཚིར་ཀ་ཆད་མེད་ལ་བོར་ཁན་བོ་ང་དང་ང་ཐོང་སྟེ་ཨིན་ནོག། མི་མངས་ལ་ཞབས་ཏོག་ཏང་ཅེས་སི་འི་ཚིར་ཀ་བོ་ང་དང་ཚང་མའེ་ཕི་ཡ་སྤོབས་པ་ཏང་ཅེས་ལས་ཅོ་ཨིན་ཅིག་ཏང་ཨིན་ནོག། ང་དང་ཚང་མའང་ཞབས་ཏོག་ཞུ་ཁན་ཅིག་གི་ཚུལ་ལ་ལས་ཅོ་ཨིན་དུག་ཅེས་སི་ངའེ་རེ་བ་ཅོ་ཨད། གུ་རུ་སཱ་ཧིབ་བི་ངའེ་ཀ་ནེ་དང་ཡུལ་ལི་ཁྲོམ་མི་ཚང་མའེ་ཀ་ནེ་ཨིན་ན་ཙོགས་ལ་ཞབས་ཏོག་ལེན་ཨིན་ཞུགས་ཨིན། ཡང་ལན་ཅིག་གུ་རུ་ནཱ་ནག་གི་གཏམ་ཞག་གི་སྐབས་ལ་ངའེ་ཕྱོགས་ནེ་མ་མང་པོ་ཨིད་སྨོན་བཟང་པོ། ངའེ་གཅེས་པའེ་ཡུལ་མི་གུན། བུད་ཁན་ནི་ཞག་གུན་ནི་རིངས་ལ་ཡུལ་ལི་ཡུ་ནི་ཝར་སི་ཊི་སློབ་ཕྲུག་མང་པོ་ཞིག་དང་ཉམ་པོ་སྤེ་ར་ཏང་ཅེས་ཨེ་ཇུ་ཀེ་ཤན་ཇར་ནི་མང་པོ་ཞིག་གི་ནང་ང་དང་ཨི་ཝེནཊ་མང་པོ་ཞིག་གི་ནང་ང་ཁག་ལེན་ཅེས་སི་སྐབས་ཐོབ། ཊེཀ་ནོ་ལོ་ཇི་གྱུད་དེ་ངའེ་IIT ག་ཝ་ཊི། IIT དེ་ལི། གཱན་དྷི་ན་གར་དིན་དཱ་ཡལ་པེ་ཊྲོ་ལི་ཡམ་ཡུ་ནི་ཝར་སི་ཊི། དེ་ལི་ JNU། མའི་སུར་ཡུ་ནི་ཝར་སི་ཊི་དང་ལག་ནའུ་ཡུ་ནི་ཝར་སི་ཊི་སློབ་ཕྲུག་གུན་དང་འབྲེལ་ཅོ་ཐུབ། ཡུལ་ལི་ཞུ་ནུ་གུན་ནི་དཀྱིལ་ལ་ཡོད་ཅེས་པོ་རང་དང་རང་ཤང་ཆ་ཅེས་དང་ཤུགས་སྐྱེད་ཅེས་ཅན་ཅིག་ཡོང་ང་ནོག། ཡུ་ནི་ཝར་སི་ཊི་གུན་ནི་ཀེམ་པས་པོ་ཕྱོགས་ཅིག་ནེ་མེ་ནི་ཨིན་ཌི་ཡ་ཙོགས་ཤིག་ཡོང་དུག། ཡང་ཕྱོགས་ཅིག་ནེ་འི་ཀེམ་པས་སི་ནང་ང་རྒྱ་གར་རི་སྣ་ཚོགས་གུན་ཐོང་ང་ནོག། ཡང་ཨ་ངོས་ཕྱོགས་ནེ་ནིའུ་ཨིན་ཌི་ཡའི་ཕི་ཡ་གྱུར་ཇ་ཆེན་མོ་ཆེན་མོ་པེ་ཤན་གུན་ནང་ཐོང་དུག། ཀོ་རོ་ནའི་སང་སྔོན་ལ་ནམ་ང་ཨིན་སི་ཊི་ཊུ་ཤན་ཅིག་གི་མཛད་སྒོའི་ནང་ང་ཆ་ཞིག་དང་ངའེ་ཞུ་ཡེ་ཀ་ཉེ་འཁོར་རི་སློབ་གྲྭ་གུན་ནི་ནང་ང་ཡོད་ཁན་ངལ་བ་ཅན་སློབ་ཕྲུག་གུན་ནང་མཛད་སྒོའི་ནང་ང་ཐུས་ས་ལ་བོད་པིན། ཏེ་མཛད་སྒོའི་ནང་ང་ངའེ་དམིགས་བསལ་ལི་མགྲོན་པོ་ཅོས་ཏེ་ཡོང་ངད་པིན། ཕྲུ་གུ་ཆུང་ངུན་ཅིག་གི་ཏེ་མཛད་སྒོའི་ནང་ང་ཞུ་ནུ་ཞིག་ཌོག་ཊར་ཨིན་ཇི་ནི་ཡར་སའེན་ཊིསཊ་གྱུར་ར་ཐོང་ང་ནོག། སུ་ཞིག་གིས་རྟགས་མ་ལེན་ན་ཐོང་ང་ནོག། ཏེ་ནེ་ཏེ་ཕྲུ་གུའི་ནང་ངང་མི་ལམ་སོ་མ་ཞིག་ང་ཅོ་ཉན་ཅེས་རག། རང་ནང་རང་ངི་ནང་ངང་སྤོབས་པ་སྐྱེ་ཅེས་དང་ཁས་ལེན་ཅོ་ཅེས་སི་སྤོབས་པ་ཐོབ་བ་ནོག། ཁྲོ་པ་གུན། ང་འི་བོ་མན་པ་ཡང་སྤེ་ར་ཅིག་གྱུས་ཅོ་ཅེས་སི་འདོད་པ་ཏུས་རྒྱུན་ལ་ལུས་སད། འི་ཨིན་སི་ཊི་ཊུ་ཤན་ནི་སློབ་ཕྲུག་གུན་སློབ་ཕྲུག་ཟུར་པ་སུ་ཨིན་ནོག། གཙོ་གནས་དང་སློབ་ཕྲུག་ཟུར་པ་གུན་ནི་བར་ལ་རེ་གུ་ལར་ཨེན་གེཇ་མེནཊ་ནི་གྲ་སྒྲིག་ཀ་ཟུག་ཞིག་ཡོད་དེ་ཨིན་ནོག། ཁོང་གུན་ནི་ཨེ་ལུ་མི་ནའི་ནེཊ་ཝརཀ་ཙམ་ཞིག་ཡོད་དེ་ཨིན་ནོག། ངའེ་སྔོན་མའེ་ཁྲོ་པ་གུན་ཉེ་རང་ཏེ་ཏེ་ཚག་པ་སློབ་ཕྲུག་ལུས་སད་པིན། ནམ་ཉེ་རང་ཏེ་ཀ་སིལ་ལད་པིན། ཨིན་ནའང་ཉེ་རང་ཏེ་སློབ་གྲྭའི་སློབ་ཕྲུག་ཟུར་པ་མི་ཚེ་གང་པོའི་ཕི་ཡ་ལུས་ཤེས་ཨིན་ནོག། སྐུལ་ཀོ་ལེཇ་ནེ་བིངས་ཏེ་སྟིང་ནེ་སྤེ་ར་གཉིས་མ་ནེ་ཚར་ར་མ་ནོག། ཅིག་ཉེ་རང་ངི་ཡོན་ཏན་ནི་ཀ་ཁག་དང་། གཉིས་པ་ཉེ་རང་ངི་སློབ་གྲྭ་དང་ཀོ་ལེཇ་ཉམ་པོ་འབྲེལ་ཡོད་ཁན་བོ། ནམ་ཞིག་སློབ་ཕྲུག་ཟུར་པ་གུན་ཅིག་དང་ཅིག་ཐུག་ག་ཞིག་དང་ངའེ་སྐུལ་དང་ཀོ་ལེཇ་སི་འི་ཐུ་ཁོང་ང་དེབ་དང་སློབ་སྦྱོང་ངི་སང་མང་ང་ཀེམ་པས་སི་ནང་ང་དང་ཁྲོ་པ་གུན་ཉམ་པོ་ཏུས་ཕུད་ཁན་བོ་འི་ཐུ་ཡོང་ང་ནོག། ཡང་ཨིན་ན་འི་ཐུ་ཡོང་ཅེས་གུན་ནི་ཀ་ནེ་ཨིན་སི་ཊི་ཊུ་ཤན་ནི་ཕི་ཡ་ཅིག་ཅོ་ཅེས་སི་འདོད་པ་སྐྱེ་འ་ནོག། ཀར་བ་ཉེ་རང་ངི་ཡར་རྒྱས་སོང་ཏེ་བོའེ་ཡར་རྒྱས་སི་ཕི་ཡ་ཅིག་ཅོ་ཅེས་སི་སྐབས་ཐོབ་ཨིན། ཏེ་སང་མང་ང་ཐད་པའེ་སྤེ་ར་ཅི་ཡོད་དེ། ངའེ་འི་ཙོགས་སི་རྩོན་གྲུས་རེ་གི་སྐོར་ལ་སིལ་པིན། ཀ་རུ་ཨ། ཨིན་སི་ཊི་ཅུཊ་ཊི་ལོབ་ཕྲུག་ཟུར་པ་གུན་ནི་ཁོང་རང་རྩོན་ནས་གུན་ནི་ཕིའ་ཕྱག་ལས་གང་ཤན་ཛད་དེ་ཏངས་ཏེ་ཨིན་ནོག། མདང་དེ་རིང་ང་ལོབ་ཕྲུག་ཟུར་པ་གུན་འི་བི་ཀ་ཤང་སོང་སྟེ་ཨིན་ནོག། IIT ཛད་ཁན་གུན་ནི་རང་རང་རྩོན་ནས་གུན་ནི་ཕིའ་ཀོན་ཕ་རེན་སི་སེན་ཊར། མེ་ནེཇ་མེན་ཊ་སེན་ཊར། ཨིན་ཀུ་བེ་ཤན་སེན་ཊར་ཙོགས་སི་གྲ་སྒྲིག་སོ་སོ་ཁོང་རང་ངི་ཅོས་ཏེ་ཏངས་ཏེ་ཨིན་ནོག། འི་ཙོགས་སི་རྩོན་གྲུས་གུན་ནི་དག་ས་ལོབ་སྦྱོང་ཅོ་ཨིན་ཡོད་ཁན་ལོབ་ཕྲུག་གུན་ནི་ལར་ནིང་ཨེགས་པི་རི་ཡེནས་ཨིམ་པྲུབ་ཅོས་ཏེ་ཨིན་ནོག། IIT དེ་ལི་ཨེན་ཌོ་མེན་ཕན་ཌི་གོ་ཟུག་ཅོས་ཏེ་ཨིན་ནོག། ཀ་བོ་ཨའི་ཌི་ཡ་གྱལ་ལ་ཞིག་ཨིན་ནོག། ཛམ་གླིང་ངི་ནང་ངི་སྐད་གྲགས་ཅན་ཡུ་ནི་ཝར་སི་ཊི་གུན་ནི་ནང་ང་འི་ཙོགས་སི་ཨེན་ཌོ་མེན་ཅོ་ཅེས་སི་ཚིར་ཀ་ལུས་ཏེ་ཨིན་ནོག། ཀ་བོ་ལོབ་ཕྲུག་གུན་ལ་རོགས་ཅོ་འ་ནོག། ང་རྒྱ་གར་རི་ཡུ་ནི་ཝར་སི་ཊི་གུན་ཡང་འི་ཚིར་ཀ་བོ་ལ་ཚིར་རི་ན་ཁྱོང་ཐུབ་ཅེས་ཨིན་ནོག་སམ་མ་རག། ནམ་ཞིག་ཅི་ཏོང་ཞིག་ལོག་ཅེས་སི་སྤེ་ར་ཡོང་ང་ཞིག་དང་ཆེན་མོ་ཡ་ཆུང་ངུན་ཡོང་ང་མ་ནོག། ཆུང་ངུན་ནི་སང་ཆུང་ངུན་ཁག་ཅན་ལུས་ས་ནོག། རྩོན་གྲུས་ཚང་མ་ཁག་ཅན་ཨིན་ནོག། ལོབ་ཕྲུག་ཟུར་པ་གུན་ནི་ཏུས་གྱུན་ལ་རང་ངི་རྩོན་ནས་གུན་ནི་ཊེག་ནོ་ལོ་ཇི་ཨབ་གྲེ་ཌེ་ཤན་ཁང་པ་སར་ཇངས་སོལ་ཌརས་དང་སྐོ་ལར་ཤིབ་གོ་ཟུག་ཅོ་ཅེས། རྩལ་ཡར་རྒྱས་ཏང་ཅེས་སི་སྒྲིག་རིམ་གོ་ཟུག་ཅོ་ཅེས་སི་ནང་ང་ཁག་ཆེན་མོ་ལུས་ས་ནོག། ལོབ་གྲྭ་ཁ་ཅིག་གི་ནང་ང་ Old Student Association Membership Program གོ་ཟུག་ཅོས་ཏེ་ཨིན་ནོག། ཀ་ནང་ང་ཁོང་ངི་བེཆ་སོ་སོའི་ལོབ་ཕྲུག་གུན་ལ་ལམ་སྟོན་ཅོ་འ་ནོག། ཉམ་པོ་ཨེ་ཇུ་ཀེ་ཤན་པྲོ་སྤེག་ཊས་སི་ཀང་གྲོས་སྡུར་ཅོ་འ་ནོག། ལོབ་གྲྭ་རེ་གི་ནང་ང་དམིགས་བསལ་ལི་བོར་ཌིང་སྐུལ་གུན་ནི་ནང་ང་ཨེ་ལུ་མི་ནི་མ་ཤུགས་ཅན་ཡོད་དེ་ཨིན་ནོག། ཀ་གུན་ནི་རྩལ་ཡང་སི་འགྲན་སྡུར་དང་སྒྲིག་རིམ་སྣ་ཚོགས་སི་གྲ་སྒྲིག་ཅོ་འ་ནོག། ངའེ་ལོབ་ཕྲུག་ཟུར་པ་གུན་ལ་ཞུ་བ་ཕུལ་ལད། ཉེ་རང་ངི་ཀ་ལོབ་གྲྭའི་ནང་ང་ལོབ་སྦྱོང་ལེན་ཏེ་ཨིན། ཏེ་ལོབ་གྲྭ་དང་ཉམ་པོ་འབྲེལ་སྟན་པོ་བོར་ར་ཛད། ཏེ་བོ་ལོབ་གྲྭ་ཀོ་ལེཇ་ཡ་ཡུ་ནི་ཝར་སི་ཊི་ཅི་ཨིན་ནང་། ངའང་རྩོན་ནས་གུན་ལ་ཞུ་བ་ཕུལ་ལད། ལོབ་ཕྲུག་ཟུར་པ་གུན་དང་འབྲེལ་ཅོས་ཏེ་ཨི་ནོ་ཝེ་ཊིབ་ཚིར་ཀ་གུན་ལག་ལེན་ནི་ནང་ང་ཁྱོང་བ་ཛད། ཀྲི་ཡེ་ཊིབ་པི་ལེཊ་ཕོམ་ཌེ་ཝེ་ལོབ་ཛད། ཀ་བོའེ་ཟླ་ནི་ཀ་ལོབ་ཕྲུག་ཟུར་པ་གུན་ཐུས་ཐུབ་ཨིན། ཀོ་ལེཇ་དང་ཡུ་ནི་ཝར་སི་ཊི་ཆེན་མོ་གུན་མན་པ་གམ་ཡུལ་ལི་ལོབ་གྲྭ་གུན་ནི་ཝའི་བྲེནཊ་ཨེག་ཊིབ་ཨེ་ལུ་མི་ནི་ནེཊ་ཝརཀ་ཤུགས་ཅན་ཡོང་གོས། ཉེ་གཅེས་པའི་ཡུལ་མི་གུན། ཌི་སེམ་བར་རི་ཚེས་ 5འི་ཞག་པོ་ཤྲི་ཨར་བིན་དོའི་གྲོངས་ཞག་ཨིན་ནོག། ཤྲི་ཨར་བིན་དོའི་སྐོར་ལ་ང་དང་ཙམ་ཞིག་མང་པོ་སིལ་ནང་ཏེ་ན་ཟོ་ཅིག་མང་ང་ཧ་གོ་ཅེས་སི་སྐབས་ཐོབ་དུག། ངའེ་ཞུ་ནུ་ཁྲོ་པ་གུན་ཤྲི་ཨར་བིན་དོའི་སྐོར་ལ་ཙམ་ཞིག་མང་པོ་ཧ་གོ་ནང་ཏེ་ཙམ་ཞིག་རང་དང་རང་ཧ་གོ་ཨིན། མི་ཚེ་ནང་ངི་ཀ་ཏུས་པའི་ནང་ངང་ཉེ་རང་ཡོད། ཀ་ཐག་ཆད་ལེན་ཁན་གུན་གྲུབ་ཅུག་ཅེས་རྩོན་གྲུས་ཅོད། ཏེ་གུན་ནི་དཀྱིལ་ལ་ཉེ་རང་ངི་ཏུས་གྱུན་ལ་ཤྲི་ཨར་བིན་དོའི་སྤོས་པ་ལམ་སྟོན་སོ་མ་ཛད་ཁན་ཅིག་གི་ཚུལ་ལ་ཐོབ་ཨིན། ཀ་ཟུག་ག་དེ་རིང་ནམ་ང་དང་ངི་ལོ་ཀལ་ལི་ཕིའ་ཝོ་ཀལ་ལི་ལས་གུལ་དང་ཉམ་པོ་དུན་ལ་བིང་ཨིན་ཡོད། སྐུ་ཞབས་ཨར་བིན་དོའི་སྭ་དེཤ་དར་ཤན་ང་དང་ངི་ལམ་སྟོན་ཛད་དེ་ཨིན་ནོག། བེང་ག་ལི་ནང་ང་ཀ་བི་ཏ་ཞིག་མ་སྐད་གྲགས་ཅན་ཡོད་དེ་ཨིན་ནོག། छुई सूतो पोया मोन्तो आसे तुंग होते, दियासलाई कट्ठी ताऊ असे पोते, प्रोदेप्ते जलेते खाते, सुते जेते, केछुए लोक नियाए सदीन। དོན་དག་པོ་ང་དང་ངི་རང་ཁབ་ནེ་ཏངས་ཏེ་ས་ལེ་ཚག་པ་ཕྱི་རྒྱལ་ནེ་གནམ་གྲུ་གྱུད་དེ་ཡོང་ང་ནོག། ཟ་ཅེས་ཐུང་ཅེས་ཉིད་ཏང་ཅེས་ཅི་ཚང་མའི་ནང་ང་མི་གུན་རང་དབང་ཅན་མེད་པ་ཨིན་ནོག། ཁོང་ངི་མོལ་ལང་མོལ་ལད་པིན། རང་ཡུལ་ལི་ཅ་ལག་གི་དོན་དག་ང་དང་རང་ངི་རྒྱ་གར་རི་ལས་ཅོ་ཁན་ལག་བཟོ་པ་གུན་ནི་ཅ་ལག་གུན་ལ་ཁག་ཅན་ཐེ་ཅེས། ཤྲི་ཨར་བིན་དོའི་ཕྱི་རྒྱལ་ལི་ཡུལ་ནང་ཅིག་ལབ་ཅེས་སི་རྒྱབ་འགལ་ལང་ཛད་ད་མེད་པིན། ཁོང་ངི་ང་དང་ངི་ཡུལ་ལི་ཕིའ་ཀ་ངོ་ནང་སོ་མ་ལོབས་ནང་ལབ་གོས་མོལ་ལད་པིན། འི་བོ་ང་དང་ངི་རོགས་དང་ཕྱོགས་སྐྱོར་ཛད། ཨིན་ན་བོ་ཏ་ཨཏ་མ་ནིར་བར་བྷ་ར་ཏི་ལས་གུལ་ལི་ནང་ང་ཝོ་ཀལ་ཕོར་ལོ་ཀལ་ལི་སམ་པ་ཨིན་ནོག། དམིགས་བསལ་ལི་ཁོང་ངི་ཡུལ་ལི་ནང་ང་གྲུབ་ཁན་ཅ་ལག་གུན་ནི་ཀ་ཅི་མོལ་ཏེ་ཡོད། ཏེ་སྐོར་ལ་ཀར་མེད་སིལ་གོས་ཏེ་ཨིན་ནོག། ཁྲོ་པ་གུན་ཨིན་ན་ཙོགས་ལ་ཡོན་ཏན་ནི་ཀ་ཤྲི་ཨར་བིན་དོའི་སམ་འཆར་གུན་སལ་པོ་ཡོད་དེ་ཨིན་ནོག། ཁོང་ངི་ཡོན་ཏན་བོ་དེ་བོའི་ནང་ངི་ཤེས་རྒྱ་ཌིག་རི་ལས་སྣ་ཚུགས་པའི་ཀ་གྲིག་ཏེ་ཨིན་ནོག་སམ་མ་མེད་པིན། ཤྲི་ཨར་བིན་དོའི་མོལ་ལད་པིན། ང་དང་ངི་ཡུལ་ལི་ལྡན་ནི་ཡོན་ཏན་བོ་ང་དང་ངི་གཞོན་སྐྱེས་གུན་ནི་སེམས་དང་ལྡད་པའི་ཐོག་ག་སྦྱོང་བརྡར་ཡོང་ཅེས། ཡང་ན་ལྡད་པའི་ཐོག་ནེ་སམ་བློ་རྒྱ་ཅན་དང་སེམས་སི་ཐོག་ནེ་རྒྱ་གར་པ་ཨིན་ཁན་ལྡད་ཡོང་གོས། ཀ་བོའི་ཀ་ནེ་གཞོན་ནུ་ཞིག་ ཡུལ་ལི་ཁྲོམ་མི་རྒྱལ་ལ་གྱུར་ཐུབ་ཨིན། ཤྲི་ཨར་བིན་དོའི་ཡུལ་ལི་ལྡན་ནི་ཡོན་ཏན་ནི་སྐོར་ལ་ཏེ་ཟ་ནེ་མོལ་ཏེ་ཨིན་པིན། ཡང་རེ་བ་མཛད་དེ་ཨིན་པིན། ཏེ་བོ་ད་ཡུལ་ལི་ལྡན་ནི་ཐབས་ཇུས་སོ་མ་གྱུར་ཏེ་གྲུབ་ཅུག་ཅེས་ཨིན་ནོག། ངའེ་གཅེས་པའེ་ཡུལ་མི་གུན། རྒྱ་གར་རི་ནང་ང་ཞིང་པ་དང་ཏེ་བོ་དང་འབྲེལ་ཏེ་ཅ་ལག་གུན་དང་ཉམ་པོ་ལས་ཚིར་སོ་མ་ཞིག་འབྲེལ་ཏེ་ཨིན་ནོག། བུད་ཁན་ནི་ཞག་གུན་ནི་རིངས་ལ་ཞིང་པ་པ་གུན་སྲུང་སྐྱོབ་བི་ཐོག་ག་སྐབས་ཡོད་ཁན་ནི་གོ་ཕེས་ཏེ་ཨིན་ནོག། སྔོན་ནེ་ཕར་ལ་ཞིང་པ་པ་གུན་ནི་ཀ་འདོད་དོན་བོ་འདྲ་འདྲ་ཅོ་ཅེས་ལ་ཏུས་ཤིག་ག་སྲིད་ཇུས་སི་སྡེ་གུན་ནི་ཁ་ཆད་ཅོས་ཏེ་ཨིན་པིན། ཏེ་ཁ་ཆད་པོ་འདྲ་འདྲ་སོང་སྟེ་ཨིན་ནོག། གསུང་གྲོས་མང་པོ་མཛད་དེ་སྟིང་ནེ་རྒྱ་གར་རི་པར་ལི་མེན་ཊི་ནང་ང་ཁྲིམས་སི་བཟོ་བཏང་སྟེ་ཨིན་ནོག། འི་ཐག་ཆ་སལ་ཁན་བོའི་བཞག་སྟེ་ཞིང་པ་པ་གུན་ནི་ཀ་དགག་བྱ་ཡོང་ཁན་བོ་འཐེན་ཅེས་མ་ཚད་ཁོང་གུན་ལ་སྐབས་སོ་མ་དང་དབང་ཆ་སོ་མང་ཐོབ་སྟེ་ཨིན་ནོག། འི་དབང་ཆ་གུན་ནི་ཏུས་མ་ཉུང་ངུན་ཞིག་གི་ནང་ང་ཞིང་པ་པ་གུན་ནི་དཀའ་ལས་གུན་ཉུང་ངུན་ཅོ་ཅེས་གོ་ཟུག་ཅོས་ཏེ་ཨིན་ནོག། མ་ཧཱ་རཱཤ་ཊྲའི་གོ་ལུར་རྫོང་ངི་ཇི་ཏེན་དར་བོ་ཇ་ཡི་ཇི་ཞིང་པ་དི་ཁྲིམས་སོ་མ་ལག་ལེན་ནི་ནང་ང་ཁྱོངས་ཏེ་ཨིན་ནོག། འི་བོ་ཉེ་རང་ང་ཧ་གོ་གོས་ཤེས་ཨིན་ནོག། ཇི་ཏེན་དར་བོ་ཇ་ཡི་མ་ཀའི་ཞིང་པ་ཅོས་ཏེ་ཨིན་ནོག། ཡང་རིན་རྒྱལ་ལི་ཕི་ཡ་ཚོང་པ་ཙོང་ཅེས་སི་ཐག་ཆད་ལེན་ཏེ་ཨིན་པིན། སྟོན་ཐོག་གང་མ་བོ་ 330,032 སི་རིན་སོང་སྟེ་ཀ་བོའི་ཕི་ཡ་ཇི་ཏེན་དར་ཇི་ཡ་ཨེཌ་ཝན་སང་ཐོབ་སྟེ་ཨིན་པིན། ཡང་ལག་ལུས་སི་པེ་ནེ་ཁོང་ང་ཞག་མ་ 15འི་ནང་ལོགས་ཀ་བཀལ་ཏེ་བཏང་ཅེས་སི་ཐག་ཆད་སོང་སྟེ་ཨིན་པིན། ཨིན་ནའང་གནས་ལུགས་ཏེ་ཟུག་ཞིག་སོང་། ཁོང་ང་ལག་ལུས་སི་པེ་ནེ་མ་ཐོབ། ཞིང་པ་པའི་ཀ་ནེ་སྟོན་ཐོག་ཉོས་ཏེ་ཟླ་གཉིས་པེ་ནེ་མི་བཏང་ཅེས། དོན་དག་པོ་མ་ཀ་ཉོ་ཁན་གུན་ནི་འི་ཚིར་ཀ་བོ་ཏུས་མང་པོ་ནེ་ཕར་ལ་འགྲུལ་ལིན་ཡོང་ངད་པིན། འི་ན་ཙོགས་ལ་ཇི་ཏེན་དར་ཇི་ཡ་ཟླ་བཞིའི་པེ་མེན་མ་སོང་། འི་ཟུག་གནས་ལུགས་སི་ནང་ང་ཁོང་ངི་རོགས་སེབ་ཊེམ་བར་རི་ཟླའི་ནང་ང་ཞིང་པ་པ་གུན་ནི་ཕི་ཡ་ཁྲིམས་ལ་གནང་བ་ཐོབ་སྟེ་ཡོད་ཁན་བོའི་ཀ་ནེ་རོགས་ཐོབ། འི་ཁྲིམས་སི་ནང་ང་སྟོན་ཐོག་ཉོས་ཏེ་ཞག་གསུམ་མི་ནང་ལོགས་ཀ་ཞིང་པ་པ་པེ་མེན་ཅོ་གོས་ས་ནོག། གལ་ཏེ་པེ་མེན་ཅོ་མེད་ན་ཞིང་པ་པའེ་ཧྲུག་ཞི་ཅོ་ཉན་ཅེས་ཡོད་དེ་ཨིན་ནོག། འི་ཁྲིམས་སི་ནང་ང་ཞན་ཡང་སྤེ་ར་ཁག་ཅན་ཞིག་ཞིང་པ་པའེ་ཧྲུག་ཞི་ཅོ་ཁན་བོའི་ཀ་ཨེས་ཌི་ཨེམ་ཟླ་གཅིག་གི་ནང་ལོགས་ཀ་ཐག་ཆད་བཏང་གོས་ས་ནོག། ད་འི་ཙོགས་སི་ཁྲིམས་ང་དང་ངི་ཞིང་པ་པ་གུན་ནི་ལག་ག་ཡོད་ད་ཅིག་དང་ཁོང་ངི་དཀའ་ལས་སི་སེལ་ཐབས་སང་ཡོང་གོས། ཁོང་ངི་ཧྲུག་ཞི་ཅོས་ཏེ་ཞག་ཁ་ཅིག་གི་ནང་ལོགས་ཀ་ཁོང་ང་ལག་ལུས་སི་པེ་ནེ་ཐོབ་སྟེ་ཨིན་ནོག། ཡང་ན་ཁྲིམས་སི་ཐོག་ག་ཧ་གོ་ཡོད་ཁན་བོའི་ཀ་ནེ་ཇི་ཏེན་དར་ཇི་ཡ་ཤུགས་ཐོབ་སྟེ་ཨིན་ནོག། ན་ས་ཀ་ཟུག་ཞིག་ཡོད་ནའང་མི་མང་གུན་ལ་ཐེ་ཚོམ་དང་འུ་ཡ་གུན་ནེ་ཐག་རིང་ང་དུག་སྟེ་ངོ་མ་གནས་ལུགས་ཧ་གོ་ཅེས་པོ་སུ་ཚང་མའི་ཕི་ཡ་རྒྱལ་ལ་ཨིན་ནོག། ཞིང་པ་པ་གུན་ན་ཧ་གོ་སྤེལ་ཅེས་སི་ཐོག་ག་ར་ཇ་སི་ཐན་ནི་བ་རང་རྫོང་ངི་ནང་ང་དུག་ཁན་མོ་ཧམ་མད་ཨིས་མ་ཨིལ་ཇི་ལས་འགུལ་ཧྲུལ་ལིན་ཨིན་ནོག། ཁོང་ཞིང་པ་པ་གུན་ནི་ཚོགས་པ་ཞིག་གི་སི་ཨི་ཨོ་ཨིན་ནོག། ཀ་ས་ཉེ་རང་ང་དྲང་པོ་ཚོར་ཏེ་ཨིན་ནོག། ཨེག་རི་ཀལ་ཅར་གྲོ་ཝར་ཨེ་སོ་སི་ཨེ་ཤན་ནི་སི་ཨི་ཨོ་རེ་བ་རག། ཀམ་པ་ནི་ཆེན་མོ་གུན་ནི་སི་ཨི་ཨོ་གུན་ལ་སྒམ་ཡུལ་ཐག་རིང་གུན་ནི་ནང་ང་ཞིང་པ་དི་ཚོགས་པའི་སི་ཨི་ཨོ་ཡོད་ཁན་བོའི་ཀ་ཐད་པོ་ཚོར་ཏེ་ཡོད་འགྲོ། ཁྲོ་པ་གུན་མོ་ཧམ་མད་ཨིས་མ་ཨིལ་ཇི་ཁོང་རང་ན་སའི་ཞིང་པ་པ་གུན་ནི་ཝཊས་ཨེབ་གུ་རུབ་ཅོས་ཏེ་ཡོད་དེ་ཨིན་ནོག། འི་གུ་རུབ་བི་ནང་ང་ཁོང་ངི་ཞག་དུང་ཉེ་འཁོར་རི་མན་ཌི་གུན་ནི་ནང་ང་རིན་ནི་སྐོར་ལ་ཞིང་པ་པ་གུན་ལ་ཤད་ད་ནོག། ཁོང་ངི་ཨེཕ་པི་ཨོ་ཞིང་པ་པ་གུན་ནི་ཀ་ནེ་སྟོན་ཐོག་ཉོ་འ་ནོག། ཏེ་ཕི་ཡ་ཁོང་ངི་བརྩོན་འགྲུས་སི་ཀ་ནེ་ཞིང་པ་པ་གུན་ལ་ཐག་ཆད་ལེན་ཅེས་སི་ནང་ང་རོགས་ལེབ་བ་ནོག། ཁྲོ་པ་གུན་ཧ་གོ་ཏང་ཅེས་པོ་མི་ཚེ་ཏང་ཅེས་ཨིན་ནོག། ཧ་གོ་ཏང་ཅེས་སི་ཀ་ནེ་མི་སྟོང་ཕྲག་མང་པོ་མི་ཚེ་ཀ་ཁྱད་ལེབ་ཅུག་ཁན་ཞིང་པ་པ་ཝི་རེན་དར་ཡ་དབ་ཇི་ཨིན་ནོག། ཝི་རེན་དར་ཡ་དབ་ཨོས་ཊྲེ་ལི་ཡའི་ནང་ང་བཞུགས་སད་པིན། ལོ་གཉིས་སི་སྔན་ལ་རྒྱ་གར་ལ་སྐྱོད་དེ་ད་ཧར་ཡ་ནའི་ཀོ་ཐ་ལ་བཞུགས་ས་ནོག། ཞན་ཡང་གུན་ནང་ཙོགས་ལ་ཞིང་པ་དི་ནང་ང་ཁོང་ངང་དཀའ་ལས་ཡོད་པིན། འི་བོ་སེལ་ཐབས་སི་ཕི་ཡ་རྒྱ་གར་རྒྱ་ཆེན་མོའི་ལྡན་ནི་ཀ་ལས་འགྲུལ་ལིན་ཨིན་ནོག། དེ་རིང་མན་ཀི་བཱད་དི་ནང་ང་ཝི་རེན་དར་ཇིའི་སྐོར་ལ་དམིགས་བསལ་ལི་འཕྲོས་ཏེ་ཕི་ཡ་ཐུགས་ཏེ་ཨིན། ཅི་ཡ་ཟེར་ན་ཁོང་ངི་བརྩོན་འགྲུས་སོ་སོ་ཞིག་ཡོད་པིན། ཕྱོགས་སོ་སོ་ཞིག་སྟན་ཏེ་ཨིན་ནོག། པ་རེ་ལི་ཐབས་ལམ་ཕིང་ཅེས་སི་ཕི་ཡ་སི་ཊོ་བར་ལེ་མི་ཤིན་ཞིག་ཉོས་ཏེ་ཨིན་ནོག། ཀ་བོའི་ཕི་ཡ་ཁོང་ང་སོ་ནམ་ལས་ཁུངས་ནེ་རོགས་ཐོབ་སྟེ་ཨིན་ནོག། འི་མི་ཤིན་ནི་ཀ་ཁོང་ངི་པ་རེ་ལི་ཐུམ་པོག་ཅོ་ཅེས་གོ་ཟུག་ཅོས་ཏེ་ཨིན་ནོག། ཡང་ཏེ་ཐུམ་པོག་ཅོ་ཁན་གུན་ཨག་རོ་ཨེ་ནར་ཇི་མིལ་དང་པེ་པར་མིལ་ལ་བཙོངས་ཏེ་ཨིན་ནོག། ཉེ་རང་ང་འི་བོ་ཚོར་ཏེ་ཧ་ལས་ཨིན། པ་རེ་ལི་ལོ་གཉིས་སི་ནང་ང་བྱེ་བ་ཕེད་དང་གཉིས་སི་ཡོང་སྒོ་སྤེལ་ཏེ་ཨིན་ནོག། ཏེ་ནང་ནེ་འབུམ་50 ཁེ་ཡོངས་ཏེ་ཨིན་ནོག། འི་བོའི་ཕན་ཐོགས་ཞན་ཡང་ཞིང་པ་དི་ཀ་ནེ་པ་རེ་ལི་ཁྱོང་ངད་ ཏེ་ཞིང་བད་པ་གུན་ལའང་ཐོབ་ཨིན་ནོག། ང་ཏང་ངི་ཁྱིམ་སེ་ཀ་ནེ་ཀན་ཅ་ནི་འི་སྤེ་ར་བོ་ད་ཚོར་ཏེ་ཨིན་པིན། ཨིན་ནའང་པ་རེ་ལི་ཐབས་ལམ་ཕིངས་ཏེ་པེ་ནེ་ཏང་གེ་བ་ཡོང་ཅུག་ཁན་ནི་འི་བོ་སྤེ་གང་ཤན་ཅིག་ཨིན་ནོག། ངའེ་ཁྱོག་ཐོང་གུན་དམིགས་བསལ་ལི་ཞིང་བད་དང་འབྲེལ་ཏེ་ལོབ་ཕྲུག་གུན་ལ་ཞུ་བ་ཕུལ་ལད། ཁྱིམ་མཚེས་སི་གམ་ཡུལ་གུན་ལའང་སོང་སྟེ་ཞིང་བད་དི་བཟོ་ཐབས་གུན་ནི་སྐོར་ལ་ངེ་ཐུབ་ཞིང་བད་དི་ཐོག་ག་ཁྲིམས་སྤེལ་ཏེ་ཡོད་ཁན་གུན་ནི་ཐོག་ག་ཧ་གོ་སལ་ཏེ་ཡུལ་ལི་ནང་ང་གྱུར་ཅ་ཡོང་ཁན་གུན་ནི་སྤང་པོ་གྱུར་ར་ཛད། ངེ་གཅེས་པའི་ཡུལ་མི་གུན་མན་ཀི་བཱད་དི་ནང་ང་ང་ཏང་ངི་གོ་རྒྱན་སོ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 འི་ཀ་སྤེ་ར་ཏང་ངིན་ཡོང་ང་ནོག། ཡང་འི་ཟུག་སྤེ་ར་ཞིག་ཀ་བོ་ལོ་གཅིག་ནེ་ཕར་ལ་ཏང་ངིན་ཡོངས་ཏེ་ཨིན་ནོག། ཀ་བོ་ང་ཏང་ཐད་པོ་དང་ཉམ་པོ་ཨིད་ཏུ་ཅུང་ངིན་འགྲོ་བ་མེད། འཇིག་རྟེན་ནི་ནང་ང་ཀོ་རོ་ནའི་ཀེས་རྒྱས་ཏེ་ཧ་ལམ་ཧ་ལམ་ལོ་གཅིག་ཙམ་ཆེན་ཨིན་ནོག། ནམ་འཇིག་རྟེན་ནི་ཁག་ཞིག་གི་ནང་ང་ཀོ་རོ་ནའི་སྐོར་ལ་གྱུས་སོང་། ཏེ་ཀ་ནེ་ཕར་ལ་འཇིག་རྟེན་གང་པོའ་སྟག་ཕབ་མང་པོ་ཞིག་ཐོང་། ལོག་ཌའུན་ནི་ཏུས་སི་སྤེ་ར་ཏང་ཅེས་བུད་དེ་ད་ཝེག་སིན་ནི་ཀ་གྲོས་བསྡུར་འགྲུལ་ཨིན་ནོག། ཨིན་ནའང་ཀོ་རོ་ནའི་ཀ་ཀ་ཟུག་སྣང་མེད་ཅིག་གང་ཅོ་ཅེས་པོ་ད་རུང་འཇིགས་སྣང་ཅན་ཨིན་ནོག། ང་ཏང་ང་ཀོ་རོ་ནའི་རྒྱབ་འགལ་ལ་ལས་སི་ཧྲུལ་ཅེས་ཤུགས་ཤན་དང་ཉམ་པོ་བོར་གོ་ཤེས་ཨིན་ནོག། ཁྲོ་པ་གུན་ཞག་ཁ་ཅིག་གི་སྟིང་ནེ་ཌི་སེམ་བར་རི་ཚེས་6་གི་ཞག་ག་བཱ་བཱ་སཱ་ཧེབ་ཨམ་བེད་ཀར་རི་གྲོངས་ཞག་ཨིན་ནོག། འི་ཞག་པོ་བཱ་བཱ་སཱ་ཧེབ་བ་དད་གུས་ཞུ་ཅེས་དང་ཉམ་པོའ་ཡུལ་ལི་ཕྱོགས་ག་རང་ངི་ཆ་དོན་རྩ་ཁྲིམས་ནང་བཞིན་ལ་ཁྲོམ་མི་ཞིག་གི་ལས་འགན་འདྲ་འདྲ་ཅོ་ཅེས་སི་བསླབ་བྱ་སལ་ཏེ་ཡོད་ཁན་བོ་ལྡབ་ཅེས་ཨིན་ནོག། ཡུལ་ལི་ཁག་མང་པོ་ཞིག་གི་ནང་ང་གྲང་མོ་རྒྱས་ཨིན་ནོག། ན་ས་མང་པོ་ཞིག་གི་ནང་ང་ཁ་ཙན་བབས་ཨིན་ནོག། འི་ནམ་ལེ་ནང་ང་ང་ཏང་ངི་ནང་ཚང་སི་ཕྲུ་གུ་རྒན་རྒོན་གུན་ནི་ཀ་དམིགས་བསལ་ལི་ནང་རྟགས་བོར་ཅེས་ཨིན་ནོག། རང་ཡང་ཀ་དར་ཛད། ང་དགོས་འདོམས་ཅན་གུན་ལ་རོགས་ཅོ་འ་ཐོང་སྟེ་ཐད་པོ་ཆ་རག། གོས་ལག་དྲོན་མོ་ཏངས་ཏེ་རོགས་ཅོ་འ་ནོག། བདག་ཉར་མེད་ཁན་ནི་དུད་འགྲོ་གུན་ནི་ཕིའ་སྐལ་ལས་ཡོང་ང་ནོག། ཁོང་གུན་ནི་རོགས་སི་ཕིའ་མང་པོ་ཞིག་དུན་ལ་ཡོང་ང་ནོག། ངའེ་གཞོན་སྐྱེས་གུན་འི་ལས་སི་ནང་ང་ཁག་ཆེན་མོ་ལེན་ཨིན་ཅིག་ཏང་ཨིན་ནོག། ཁྲོ་པ་གུན་སྟིང་མ་མན་ཀི་བཱད་དི་ནང་ང་ང་ཏང་ཐུག་ག་ཅིག་ཏང་2020་ལོའི་མཇུག་ཨིན་འགྲོ། རེ་བ་སོ་མ་ལོ་ཁེལ་སོ་མ་དང་ཉམ་པོ་ང་ཏང་གྱེན་ལ་བིང་ཨིན། ཉེ་རང་ངི་སྤ་སྤེ་ཡོད་འགྲོ། བསམ་འཆར་ཡོད་འགྲོ། ཏེ་གུན་ང་ཚག་པ་འཕྲོད་ཅུག་ཨིན་ཞུགས་ས་ཛད། ཉེ་ཞ་ཚང་མ་ལའང་ཨིད་སྨོན་བཟང་པོ། ཉེ་ཞ་ཚང་མ་ཁམས་བཟང་ཞུགས་ས་ཛད། ཡུལ་ལི་ཕིའ་ཤང་ཛད་དེ་ཞུགས་ས་ཛད། མ་མང་པོ་ཐུགས་རྗེ་ཆེ།